ܒܕܪܝܐ ܝܘܢ ܫܠܡܐ ܥܠܘܟܘܢ ܡܘܚܒ̈ܐ ܕܡܪܝܐ، ܚܕܒܫܒܘܟܘܢ ܗܘܐ ܒܪܝܟܐ. ܐܠܗܐ ܕܝܢ ܓܢܒܪܐ ܘܚܝܠܬܢܐ ܝܠܗ، ܚܕܘܬܐ ܥܒܕ ܠܗ ܒܚܕܘܝܬ̈ܐ ܕܝܢ. ܐܗܐ ܙܒܢܐ ܚܕ ܙܒܢܐ ܝܠܗ ܩܕ ܐܠܗܐ ܠܐ ܝܠܗ ܫܒܝܩܢ، ܠܐ ܝܠܗ ܡܘܢܫܝܢ. ܐܠܗܐ ܚܝܐ ܝܠܗ ܥܠ ܬܟܬܗ، ܝܬܝܒܐ ܝܠܗ ܘܚܟܘܡܐ ܝܠܗ. ܐܘܦ ܓܘ ܠܒܘ̈ܬܐ ܕܝܢ ܚܟܘܡܐ ܝܠܗ. ܩܕ ܐܠܗܐ ܟܠ ܝܘܡܐ ܐܝܬ ܠܗ، ܠܐ ܐܚܟܝ ܝܘܩܪܢ ܛܥܢ ܠܗܘܢ، ܠܐ ܐܚܟܝ ܟܪܬܢ ܫܩܠ ܠܗܘܢ، ܐܠܐ ܝܗܒܠܢ ܗܝܒܝ، ܝܗܒܠܢ ܚܝܠܐ، ܝܗܒܠܢ ܫܦܩܬ، ܩܕ ܦܣܘܥܝܬܢ ܫܢܚ ܠܗܘܢ. ܓܘ ܕܐܢܝ ܙܒܢ̈ܐ ܘܝܘܡܢ̈ܐ ܕChristmas ܩܕ ܡܛܝܐ ܝܘܚ ܒܕ ܝܠܕܬ ܦܪܘܩܢ ܚܝܐ ܡܪܢ ܝܫܘܥ ܡܫܝܚܐ، ܐܠܗܐ ܥܓܒܘܝܬ̈ܗ ܡܘܚܙܝܐ ܠܗ، ܒܬ ܡܚܙܐ ܠܗܘܢ ܘܒܛܒܬܐ ܒܬ ܦܪܩ ܓܘ ܚܝ̈ܐ ܕܙܪܥܗ ܘܒܢܘܢ̈ܗ. ܩܕ ܒܬ ܩܪܢ ܐܝܩܪܘܟܘܢ ܡܢ ܐܘܢܓܠܝܘܢ ܕܠܘܩܐ، ܩܦܠܐܘܢ 2، ܓܪܓܐ 8 ܗܠ 14. ܗܕܟܐ ܒܐܡܪܐ ܗܡܙܡܢ ܕܡܪܝܐ ܩܐ ܕܝܢ ܓܘ ܐܘܢܓܠܝܘܢ ܕܠܘܩܐ، ܩܦܠܐܘܢ 2، ܓܪܓܐ 8 ܗܠ 14. ܘܐܝܬ ܗܘܐ ܪ̈ܥܝܐ ܒܗܝ ܕܘܟܐ ܫܪܝܐ ܒܚܩܠܐ ܒܢܛܪܐ ܒܕܠܐ ܕܠܝܠܐ ܥܠ ܦܣܩܝܗܝ. ܘܗܐ ܡܠܐܟܐ ܕܡܪܝܐ ܐܬܐ ܠܗ ܠܟܣܠܗ، ܘܬܫܒܘܚܬܐ ܕܡܪܝܐ ܒܘܪܢܐ ܠܚܕܪ̈ܘܢܗ. ܘܙܕܥ ܠܗܘܢ ܙܕܘܥܬܐ ܓܘܪܬܐ. ܘܐܡܝܪܗ ܐܠܗ ܡܠܐܟܐ: ܠܐ ܙܕܥܝܬܘܢ، ܣܒܒ ܗܐ ܡܫܚܘܕܐ ܝܘܢ ܐܠܘܟܘܢ ܚܕܘܬܐ ܓܘܪܬܐ ܒܬ ܗܘܝܐ ܠܟܠܗ ܥܠܡܐ. ܦܝܫܠܗ ܝܠܝܕܐ ܐܠܘܟܘܢ ܐܕܝܘܡ ܝܘܡܐ ܓܘ ܡܕܝܢܬܐ ܕܕܘܝܕ ܦܪܘܩܐ، ܗܘ ܕܝܠܗ ܡܫܝܚܐ ܡܪܝܐ. ܘܐܗܐ ܝܠܗ ܢܝܫܢܩܐ ܐܠܘܟܘܢ: ܒܬ ܡܫܟܚܝܬܘܢ ܝܠܐ ܟܘܪܡܚܐ ܒܒܢܕ̈ܐ، ܡܘܬܒܐ ܒܐܘܪܝܐ. ܘܡܢ ܫܠܬܢ̈ܐ ܦܝܫ ܠܗܘܢ ܚܙܝܐ ܥܡ ܡܠܐܟܐ ܚܝܠܘ̈ܬܐ ܕܫܡܝܐ ܪܒܐ، ܫܒܘܚܐ ܠܐܠܗܐ ܒܐܡܪܐ: ܬܫܒܘܚܬܐ ܠܐܠܗܐ ܒܡܪܘܡܐ، ܥܠ ܐܪܥܐ ܫܠܡܐ ܘܣܒܪܐ ܛܒܐ ܠܒܢܝ̈ܢܫܐ. ܬܫܒܘܚܬܐ ܠܐܠܗܐ ܒܡܪܘܡܐ، ܥܠ ܐܪܥܐ ܫܠܡܐ ܘܣܒܪܐ ܛܒܐ ܠܒܢܝ̈ܢܫܐ. ܚܟܝܬܐ ܕܒܕ ܝܠܕܬ ܕܡܪܢ ܝܫܘܥ ܡܫܝܚܐ ܡܢ ܐܘܢܓܠܝܘܢ ܕܠܘܩܐ ܒܩܪܝܐ ܝܘܚ، ܘܡܢܕܝ ܕܠܙܡ ܝܠܗ ܘܘܓܒ ܝܠܗ ܩܕ ܐܚܢܢ ܟܪ̈ܣܛܝܢܐ ܝܕܥܚ ܠܗ، ܐܠܗܐ ܓܘ ܟܬܒܐ ܩܕܝܫܐ ܩܐ ܕܝܢ ܟܬܝܒܐ ܝܠܗ ܩܕ ܗܡܢܚ ܘܝܕܥܚ ܝܫܘܥ ܦܪܘܩܐ ܘܝܫܘܥ ܒܪܘܢܐ ܕܐܠܗܐ ܝܠܗ. ܠܐܟܐ ܒܚܙܝܐ ܝܘܚ ܚܕ ܡܠܐܟܐ ܒܐܬܝܐ ܝܠܗ، ܓܢܗ ܡܚܙܘܝܐ ܝܠܗ ܩܐ ܪ̈ܥܝܐ، ܪ̈ܥܝܐ ܕܩܕ ܪܚܩܐ ܗܘܘ ܡܢ ܗܝܟܠܐ، ܪ̈ܥܝܐ ܕܩܕ ܓܘ ܫܘܠܐ ܗܘܘ ܘܦܘܠܚܢܐ ܗܘܘ، ܪ̈ܥܝܐ ܕܩܕ ܒܠܟܐ ܕܪܒܐ ܐܢܫ̈ܐ ܠܐ ܬܦܩܝ ܗܘܘ ܒܝܗ. ܐܝܢܐ ܐܗܐ ܬܦܩܬܐ ܡܚܙܘܝܐ ܝܠܗ ܩܕ ܐܠܗܐ ܗܡܫܐ ܩܐ ܕܝܢ ܒܚܙܝܐ ܝܠܗ ܥܕܢܐ ܓܘ ܫܘܠܐ ܘܦܘܠܚܢܐ ܝܘܚ، ܘܟܡܨ ܚܩܪܗ ܒܗܪܗ ܘܓܠܝܢܗ ܩܐ ܕܝܢ ܝܗܒܠ ܓܘ ܟܠ ܦܘܠܚܢܐ ܕܩܕ ܐܚܢܢ ܐܝܬܠܢ. ܘܡܘܫܬܘܠܘܓܐ ܕܦܪܘܩܐ ܚܝܐ ܝܗܒܠ، ܦܪܘܩܐ ܕܩܕ ܝܠܗ ܩܐ ܟܠܗ ܕܘܢܝܐ. ܘܢܝܫܢܩܐ ܝܗܒܠ. ܚܪܬܐ ܒܚܙܝܐ ܝܘܚ ܚܕ ܕܣܬܐ ܓܘܪܬܐ ܘܚܝܠܘ̈ܬܐ ܓܘܪ̈ܐ، ܡܠܐܟ̈ܐ ܡܢ ܫܡܝܐ ܒܨܠܝܐ ܝܢܐ. ܩܡܘܕܝ؟ ܣܒܒ ܒܚܙܝܐ ܝܢܐ ܐܠܗܐ ܫܩܝܠܗ ܦܓܪܐ، ܒܪܘܢܐ ܕܐܠܗܐ ܐܬܐ ܠܗ، ܐܝ ܝܠܐ ܙܥܘܪܐ ܦܪܝܫܐ ܗܘܐ ܡܢ ܟܠܗ ܝܣܘܪ̈ܐ ܕܩܕ ܗܘܝܐ ܗܘܐ ܘܒܬ ܗܘܝ ܗܘܐ. ܩܐ ܕܐܗܐ ܥܕܢܐ ܐܗܐ ܚܩܪܐ ܘܓܘܪܘܬܐ ܒܚܙܝܐ ܝܢܐ، ܒܨܠܝܐ ܝܢܐ ܘܫܪܘܝܐ ܝܢܐ ܫܒܘܚܐ ܘܐܙܡܪܬܐ ܒܙܡܪܐ ܬܫܒܘܚܬܐ ܠܐܠܗܐ ܒܡܪܘܡܐ، ܥܠ ܐܪܥܐ ܫܠܡܐ ܘܣܒܪܐ ܛܒܐ ܠܒܢܝ̈ܢܫܐ. ܐܗܐ ܙܡܪܬܐ ܒܚܙܝܐ ܝܘܚ ܫܪܘܝܐ ܝܠܗ ܒܫܘܒܚܐ. ܐܗܐ ܙܡܪܬܐ ܝܠܗ ܩܕ 2000 ܫܢ̈ܐ ܦܝܫܠܗ ܙܡܝܪܬܐ ܒܝܕ ܩܕܝܫ̈ܐ، ܒܝܕ ܥܘܡܪ̈ܢܐ، ܒܝܕ ܟܘܝܪ̈ܐ، ܘܪܒܐ ܗܓܬ ܪܓܫܬܐ ܘܝܗܒܢܬܐ ܕܠܒܐ ܗܘܝܬ ܠܗ. ܘܣܒܒ ܒܚܩܪܐ ܫܪܘܝܐ ܝܠܗ ܬܫܒܘܚܬܐ ܠܐܠܗܐ، ܦܝܫܠܗ ܝܕܝܥܬܐ ܒܫܡܐ ܕGloria ܐܗܐ ܙܡܪܬܐ، ܘܓܘ ܠܬܝܢ ܒܡܥܢܝܐ ܕܚܩܪܐ ܝܠܗ. ܘܒܠܫܢ̈ܐ ܦܪ̈ܝܫܐ ܦܪ̈ܝܫܐ ܦܝܫܠܗ ܬܘܪܓܡܬܐ، ܘܒܠܫܢܐ ܣܘܪܝܝܐ ܝܢ ܐܬܘܪܝܐ ܐܚܢܢ ܐܗܐ ܙܡܪܬܐ ܙܡܪܚ ܠܗ: ܦܠܓܐ ܕܠܝܠܐ ܦܪܣ ܠܗ ܩܠܐ، ܓܘ ܒܝܬ ܠܚܡ ܗܘܐ ܠܗ ܝܠܐ. ܘܪܒܐ ܗܕܟܐ ܙܡܪ̈ܝܬܐ، ܠܐ ܐܚܟܝ ܩܕ ܓܘ ܟܬܒܐ ܕܙܡܪ̈ܐ ܥܬܝܩܐ ܕܥܕܬܐ ܫܦܫ ܡܨܝܚܐ، ܐܕܝܘܡ ܝܘܡܐ ܕܐܗܐ ܙܡܪܬܐ ܒܙܡܪܐ ܝܢܐ ܒܬܗܪ̈ܐ ܦܪ̈ܝܫܐ ܓܘ ܥܘܡܪ̈ܢܐ ܘܚܕܘܬܐ ܥܒܕܐ ܝܢܐ ܒܕܐܗܐ ܩܕ ܡܪܝܐ ܗܘܐ ܠܗ ܘܝܫܘܥ ܡܫܝܚܐ ܐܬܐ ܠܗ ܥܠ ܕܐܗܐ ܕܘܢܝܐ. ܐܝܢܐ ܗܘ ܡܢܕܝ ܕܐܕܝܘܡ ܒܥܝܢ ܫܪܟܢ ܡܢܘܟܘܢ، ܘܐܠܗܐ ܓܫܩܬܝ ܓܪܝܫܐ ܠܗ ܥܠ ܕܐܗܐ ܫܒܚܬܐ ܘܙܡܪܬܐ ܣܗܡܐ ܩܕܡܝܐ ܝܗܘܐ: ܬܫܒܘܚܬܐ ܠܐܠܗܐ ܒܡܪܘܡܐ. ܡܪܢ ܐܬܐ ܠܗ ܥܠ ܕܐܗܐ ܕܘܢܝܐ، ܐܝܢܐ ܒܐܬܝܬܗ ܡܘܝܐ ܠܗ ܚܩܪܐ ܠܐܠܗܐ، ܘܡܠܐܟ̈ܐ ܚܩܪܘܢ ܐܠܗܐ. ܡܪܢ ܒܕܝܠܕܗ، ܒܚܠܡܬܗ، ܒܦܘܠܚܢܗ، ܒܡܘܬܗ، ܒܩܝܡܬܗ، ܒܣܘܠܩܗ، ܣܝܩܬܗ، ܝܬܒܬܗ ܥܠ ܝܡܝܢܐ ܕܒܒܐ، ܡܘܝܐ ܠܗ ܚܩܪܐ ܠܒܒܐ. ܘܐܗܐ ܡܪܘܫ ܠܗ ܩܐ ܕܝܢ ܩܡܘܕܝ ܐܚܢܢ ܝܘܚ ܥܠ ܦܬܐ ܕܐܪܥܐ، ܡܘܕܝ ܝܠܗ ܡܫܬܐܠܢܘܬܐ ܕܝܢ ܐܝܟ ܟܪ̈ܣܛܝܢܐ ܩܕ ܓܪܓ ܗܘܚ. ܐܚܢܢ ܒܚܙܝܐ ܝܘܚ ܩܕ ܓܘ ܟܬܒܐ ܩܕܝܫܐ ܐܝܟܐ ܕܩܕ ܪܙܝܐ ܕܐܠܗܐ ܦܝܫܐ ܝܠܗ ܝܕܝܥܬܐ ܘܡܨܝܘܬܢܐ ܘܥܒܕܘܢܐ، ܬܡܐ ܐܠܗܐ ܦܝܫܐ ܝܠܗ ܚܩܝܪܐ. ܩܕ ܪܙܝܐ ܕܐܠܗܐ ܗܘܐ ܩܕ ܐܚܢܢ ܦܪܩܚ. ܪܙܝܐ ܕܐܠܗܐ ܗܘܐ ܩܕ ܒܪܘܢܗ ܐܬܝ ܗܘܐ. ܐܝܢܐ ܐܝܕܢ ܒܩܪܝܐ ܝܘܚ، ܐܚܢܢ ܦܪܝܫܐܝܬ ܐܗܐ ܡܢܕܝ ܒܝܕܥܝܐ ܝܘܚ ܡܢܝ ܐܬܝܐ ܝܠܗ ܥܠ ܕܘܢܝܐ. ܦܪܘܩܐ، ܠܐ ܩܐ ܚܕ ܛܝܦܐ، ܦܪܘܩܐ ܟܠܗ ܥܠܡܐ، ܦܪܘܩܐ ܩܐ ܟܠܗ ܕܘܢܝܐ، ܘܒܗܘܝܐ ܝܠܗ ܩܐ ܕܝܢ ܢܡܘܢܐ ܘܛܘܦܣܐ ܡܢ ܚܝ̈ܐ ܟܪ̈ܣܛܝܢܐ ܘܚܝ̈ܐ ܪ̈ܘܚܢܝܐ ܩܐ ܓܪܓ ܗܘܝ ܠܢ. ܐܚܢܢ ܝܫܘܥ ܡܫܝܚܐ ܒܚܙܝܐ ܝܘܚ ܓܘ ܚܠܡܬܗ ܘܦܘܠܚܢܗ ܐܪܥܢܐܝܬ، ܗܝܟ ܒܬܪ ܕܐܗܐ ܠܐ ܝܠܗ ܩܕ ܬܚܡܢܬܐ ܕܓܢܗ ܡܕܥܝ ܠܗ، ܒܬܪ ܚܕܘܬܐ ܕܓܢܗ ܗܘܐ، ܝܢ ܒܬܪ ܪܙܝܐ ܕܓܢܗ ܗܘܐ. ܗܘ ܚܕ ܒܪܘܢܐ ܗܘܐ ܩܕ ܐܬܝ ܗܘܐ ܒܒܐ ܚܩܪ ܗܘܐ ܠܗ. ܘܒܒܐ ܣܗܕܘܬܐ ܝܗܒܠܗ ܐܗܐ ܝܠܗ ܒܪܘܢܝ ܝܚܝܕܝܐ ܩܕ ܒܣܡܝ ܠܗ ܒܝܗ. ܐܗܐ ܝܠܗ ܒܪܘܢܐ ܩܕ ܟܠ ܪܙܝܝ ܒܥܒܕܗ ܝܠܗ. ܡܫܡܥܝܡܘܢ ܥܠܗ، ܡܨܝܬܘܢ ܡܢܗ. ܘܡܪܢ ܒܚܙܝܐ ܝܘܚ ܩܕ ܗܡܫܐ ܩܐ ܒܒܐ ܒܚܩܪܐ ܝܠܗ. ܩܡ ܥܕܢܐ ܪܒܐ ܢܒܝ̈ܐ ܐܬܝ ܗܘܘ، ܪܒܐ ܩܕܝܫ̈ܐ ܐܬܝ ܗܘܘ، ܡܘܕܥܝ ܗܘܘ ܐܠܗܐ، ܗܘܡܙܡܝ ܗܘܘ ܒܣ ܐܠܗܐ ܐܝܟ ܡܘܫܐ، ܩܢܘܢܐ ܕܐܠܗܐ ܡܘܝܐ ܗܘܘ، ܐܝܢܐ ܓܢܗ ܫܡܝܛܐ ܗܘܐ ܩܢܘܢܐ ܕܐܠܗܐ، ܒܨܘܪܐ ܐܬܝ ܗܘܘ ܡܢ ܬܫܒܘܚܬܐ ܕܐܠܗܐ. ܐܚܟܝ ܚܕ ܐܢܫܐ ܐܝܬ ܗܘܐ، ܐܝܬܢ ܘܒܬ ܗܘܐ ܗܠ ܐܒܕ ܩܕ ܓܠܒ ܠܗ ܥܠ ܕܫܡܢ، ܡܘܬܐ، ܚܛܝܬܐ، ܗܘ ܝܗܘܐ ܡܪܢ ܝܫܘܥ ܡܫܝܚܐ، ܩܕ ܐܠܗܐ ܒܣܡ ܠܗ. ܗܘ ܝܠܗ ܩܕ ܒܟܠ ܥܕܢܐ ܚܩܪܗ ܩܐ ܐܠܗܐ، ܗܘܐ ܠܗ ܢܡܘܢܐ ܘܛܘܦܣܐ. ܘܡܪܢ ܐܗܐ ܡܢܕܝ ܪܒܐ ܓܗ̈ܐ ܡܚܙܘܝܐ ܝܠܗ. ܡܪܢ ܒܐܡܪܐ ܝܠܗ ܓܘ ܝܘܚܢܢ ܩܦܠܐܘܢ ܕ6 ܓܪܓܐ ܕ38. ܗܕܟܐ ܒܐܡܪܐ ܝܠܗ ܓܘ ܝܘܚܢܢ 6:38: ܣܒܒ ܐܬܐ ܠܝ ܡܢ ܫܡܝܐ. ܒܚܙܝܐ ܝܬܘܢ، ܒܪܓܫܐ ܝܘܚ ܥܠ ܐܝܬܘܬܐ ܕܡܪܢ ܝܫܘܥ ܡܫܝܚܐ. ܒܣ ܐܝܬܘܬܐ ܕܡܫܝܚܐ ܠܐ ܗܘܐ ܠܗ ܡܢ ܦܬܐ ܕܐܪܥܐ، ܡܢ ܒܪܝܬܗ. ܗܝ ܐܝܟ ܚܕ ܒܪܢܫܐ ܦܝܫܠܗ ܒܪܝܐ ܘܝܠܝܕܐ ܡܢ ܡܪܝܡ. ܐܝܢܐ ܡܢ ܫܡܝܐ ܐܬܐ ܠܗ ܘܐܠܗܘܬܗ ܡܚܙܘܝܐ ܝܠܗ. ܐܗܐ ܡܢ ܫܡܝܐ ܦܝܫܐ ܐܬܝܐ. ܘܩܐ ܒܘܬ ܕܐܗܐ ܒܪܘܢܐ ܕܐܠܗܐ ܦܝܫܐ ܝܠܗ ܩܪܝܐ. ܒܪܢܫܐ ܟܡܝܠ، ܐܠܗܐ ܟܡܝܠ ܝܗܘܐ، ܘܐܗܐ ܡܢܕܝ ܩܐ ܕܝܢ ܡܪܫܢܬܐ ܗܘܝܐ ܝܠܗ. ܓܘܘܒ ܠܗ ܐܠܗ ܝܫܘܥ: ܣܒܒ ܐܬܐ ܠܝ ܡܢ ܫܡܝܐ ܠܐ ܕܥܒܕܢ ܨܒܝܢܝ، ܐܠܐ ܨܒܝܢܐ ܕܡܢܝ ܕܫܘܕܪܗ ܐܠܝ. ܠܐ ܐܬܐ ܠܝ ܪܙܝܐ ܕܓܢܝ ܥܒܕܢ، ܐܠܐ ܪܙܝܐ ܕܒܒܐ ܥܒܕܢ. ܡܪܢ ܠܐ ܝܠܗ ܐܬܝܐ ܒܟܠ ܛܝܡܐ ܕܐܝܬ ܠܗ ܐܢܫ̈ܐ ܚܕܪܘܢ ܓܢܗ ܙܡܝ ܠܗܘܢ، ܬܠܡܝ̈ܕܐ ܪܙܝ ܥܒܕ ܠܗܘܢ، ܝܢ ܓܘܪ̈ܢܐ ܕܝܗܘܕܝ̈ܐ ܡܘܗܪ ܡܚܝ ܩܕ ܩܒܘܠܘܗ ܝܘܚ. ܝܢ ܠܐ ܝܠܗ ܐܬܝܐ ܡܫܡܥ ܥܠ ܕܫܡܢ ܣܛܢܐ، ܗܘ ܐܬܝܐ ܝܠܗ ܡܫܡܥ ܥܠ ܐܠܗܐ، ܗܘ ܐܬܝܐ ܝܠܗ ܥܒܕ ܪܙܝܐ ܕܒܒܐ، ܗܘ ܐܬܝܐ ܝܠܗ ܚܩܪܐ ܐܠܗܐ ܒܒܐ. ܩܕ ܚܙܚ ܟܘ ܦܨܘܠܬܐ ܩܕ ܒܫܩܠܐ ܗܘܐ ܐܗܐ ܣܪܣܬܘܬܐ ܡܪܐ ܗܘܐ. ܓܘ ܝܘܠܦܢܗ ܐܚܢܢ ܒܚܙܝܐ ܝܘܚ ܩܕ ܐܠܗܐ ܒܒܐ ܦܝܫܐ ܝܠܗ ܚܩܝܪܐ. ܠܐ ܐܚܟܝ ܒܝܕܥܝܐ ܝܘܚ ܗܘ ܝܗܘܐ ܡܠܬܐ، ܗܘ ܝܗܘܐ ܗܡܙܡܢ، ܐܝܢܐ ܗܡܙܡܢ ܣܪܣܬܘܬܐ ܒܐܡܪܐ ܗܘܐ. ܒܕܐܗܐ ܗܡܙܡܢ ܣܪܣܬܘܬܐ ܚܕܟܡܐ ܥܣܩܘܬܐ ܩܒܘܠ ܗܘܐ، ܒܐܡܪܐ ܗܘܐ ܐܢܝ ܚܒܪ̈ܢܐ ܟܬܘܢ ܡܐ ܟܐ ܡܣܦܪܡܝ ܠܗܘܢ ܠܐ ܝܗܘܐ ܒܪܚܫܐ ܒܬܪܗ. ܘܐܚܢܢ ܒܚܙܝܐ ܝܘܚ ܣܡܐ ܙܘܕܐ ܥܕܢܐ ܡܪܢ ܒܡܬܠܐ ܝܘܠܦܢܗ ܡܕܘܥܐ ܝܠܗ. ܝܢ ܬܠܡܝ̈ܕܐ ܠܐ ܝܢܐ ܒܝܕܥܝܐ. ܒܐܡܪܐ ܡܪܢ، ܡܥܢܝܐ ܕܐܗܐ ܚܒܪܘܟ ܡܘܕܝ ܝܗܘܐ، ܐܗܐ ܡܬܠܐ ܩܐ ܕܝܢ ܦܬܘܚ ܠܗ. ܘܡܪܢ ܒܢܘܫܗ ܦܬܚܐ ܠܗ، ܝܢ ܩܐ ܓܡܥܬ، ܓܘ ܓܡܥܬ ܐܗܐ ܡܢܕܝ ܒܐܡܪܐ ܝܠܗ. ܝܢ ܐܝܬ ܗܘܐ ܝܘܠܦܢܐ ܕܩܕ ܣܪܣܬܘܬܐ ܗܘܐ ܘܒܕܟܪ ܠܗ ܒܓܘܪ̈ܢܐ ܕܝܗܘܕܝ̈ܐ ܒܡܣܒܝܐ، ܐܢܝ ܢܗܪ̈ܐ ܗܘܝܐ ܝܢܐ، ܡܣܠܘܝܐ ܝܢܐ، ܕܪܩܘܒܠ ܗܘܝܐ ܝܢܐ ܘܦܘܠܚܢܐ ܝܢܐ، ܐܝܢܐ ܡܪܢ ܠܐ ܝܗܘܐ ܐܬܝܐ ܬܚܡܢ ܓܢܗ ܬܢܝ ܗܘܐ ܠܗ. ܡܪܢ ܐܬܝܐ ܗܘܐ ܝܘܠܦܢܐ ܕܐܠܗܐ ܬܢܝ ܗܘܐ ܠܗ، ܘܝܘܠܦܢܗ ܦܪܝܫܐ ܗܘܐ ܡܢ ܝܘܠܦܢܐ ܕܣܦܪ̈ܐ ܘܦܪ̈ܝܫܐ ܐܝܟ ܡܪܐ ܕܚܘܟܡܐ ܡܠܘܦܐ ܗܘܐ. ܩܕ ܗܕܟܐ ܒܐܡܪܐ ܝܘܚܢܢ 7:16، ܓܘܘܒ ܠܗ ܐܠܗ ܝܫܘܥ: ܝܘܠܦܢܝ ܠܐ ܝܠܗ ܡܢ ܓܢܝ، ܐܠܐ ܡܢ ܕܗܘ ܕܫܘܕܪܢܗ. ܘܒܚܙܝܐ ܝܘܚ ܡܪܝܐ ܚܕ ܚܒܪܐ ܠܐ ܝܠܗ ܡܢ ܓܢܗ ܒܐܡܪܐ. ܘܓܘ ܪܒܐ ܐܢܫ̈ܐ ܐܝܬܢ ܓܘ ܗܡܙܡܬܐ ܟܐ ܚܠܛܝ، ܒܗܡܙܡܬܐ ܟܐ ܡܚܪܒܝ، ܒܗܡܙܡܬܐ ܗܓܬ ܫܬܐ ܟܐ ܗܘܝ، ܐܝܢܐ ܡܪܢ ܠܐ ܝܠܗ ܐܬܝܐ ܩܕ ܕܟܪ ܒܐܚܪ̈ܢܐ. ܡܪܢ ܐܬܐ ܠܗ ܣܪܣܬܘܬܐ ܒܚܘܒܐ ܬܢܝ ܠܗ. ܡܪܢ ܐܬܐ ܠܗ ܝܘܠܦܢܐ ܕܡܢ ܐܠܗܐ ܝܠܗ ܬܢܝ ܠܗ. ܠܝܬ ܠܗ ܕܪܩܘܒܠܘܬܐ ܕܫܡܢܝܬܐ ܡܢ ܕܐܢܫܐ، ܒܥܝܐ ܝܠܗ ܦܪܩ. ܐܝܢܐ ܓܢܬ̈ܐ ܩܕ ܗܡܙܡܢܗ ܠܐ ܝܢܐ ܩܒܘܠܐ، ܗܡܙܡܢܗ ܠܐ ܗܘܝ ܒܣܝܡܐ ܩܬܗ. ܗܡܙܡܢ ܐܕܝܘܡ ܒܐܬܝܐ ܝܠܗ ܫܚܠܦܐ ܘܐܢܫܐ ܕܠܐ ܝܠܗ ܒܥܝܐ ܩܒܠ ܐܗܐ ܗܡܙܡܢ ܠܐ ܝܠܗ ܒܣܝܡܬܐ. ܐܗܐ ܗܡܙܡܢ ܒܬ ܗܘܝܐ ܡܡܪܥܢܬܐ. ܐܝܢܐ ܒܚܙܝܐ ܝܘܚ ܡܪܢ ܩܐ ܚܩܪܐ ܕܒܒܐ، ܗܘ ܡܢܕܝ ܕܡܢ ܠܥܠ ܝܠܗ ܒܫܩܠܗ ܝܠܗ ܘܒܝܗܒܗ ܝܠܗ. ܘܟܡܐ ܐܗܐ ܡܢܕܝ ܫܦܝܪܐ ܦܝܫܐ ܝܠܗ ܚܙܝܐ ܩܕ ܡܪܝܐ ܠܐ ܝܠܗ ܒܬܪ ܕܐܗܐ ܩܕ ܚܕ ܕܪܓܐ ܩܐ ܓܢܗ ܩܢܐ، ܚܕ ܕܘܫܬܐ ܩܐ ܓܢܗ ܩܢܐ. ܗܘ ܒܪܘܢܐ ܕܐܠܗܐ ܝܗܘܐ، ܐܝܢܐ ܐܝܟ ܚܕ ܒܪܢܫܐ ܠܐ ܝܠܗ ܒܬܪ ܕܐܗܐ ܩܕ ܗܘܝ ܠܗ ܚܕ ܫܘܦܐ. ܐܢ ܬܟܪܝܬܘܢ، ܥܕܢܐ ܐܢܫ̈ܐ ܒܚܙܝܐ ܝܢܐ ܡܪܢ ܢܝܫܢܩܐ ܥܒܕ ܠܗ، ܒܐܬܝܐ ܝܢܐ ܒܕܒܩܐ ܝܢܐ ܒܚܝܠܐ، ܠܐ ܒܠܝ ܡܠܟܐ ܥܒܕܝ ܠܗ. ܐܕܝܘܡ ܓܘ ܕܘܢܝܐ ܒܚܙܝܐ ܝܘܚ ܡܠܟܘ̈ܬܐ، ܡܚܣܢ ܐܢܝ ظالم ܝܢܐ ܩܐ ܦܝܫܬܐ ܥܠ ܕܗܘ ܬܚܬܐ ܘܬܓܐ ܐܢܫ̈ܐ ܒܩܛܠܐ ܝܢܐ، ܐܬܪܐ ܠܒܘܠܐ ܝܢܐ ܥܠ ܡܣܟܢܘܬܐ. ܐܝܢܐ ܐܗܐ ܝܗܘܐ ܡܠܟܐ ܪܘܚܢܝܐ، ܐܝܢܐ ܠܐ ܝܗܘܐ ܗܘ ܡܠܟܐ ܕܐܢܫ̈ܐ ܒܥܝܐ ܝܗܘܐ، ܘܠܐ ܝܠܗ ܩܒܘܠܐ ܗܘ ܚܩܪܐ ܗܘ ܕܪܓܐ، ܣܒܒ ܗܘ ܠܐ ܝܗܘܐ ܐܬܝܐ ܡܠܟܐ ܗܘܝ ܗܘܐ، ܗܘ ܝܗܘܐ ܡܠܟܐ، ܗܘ ܐܬܝ ܗܘܐ ܐܠܗܐ ܒܒܐ ܚܩܪ ܗܘܐ ܠܗ. ܐܚܢܢ ܐܗܐ ܫܘܦܪܐ ܒܚܙܝܐ ܝܘܚ. ܐܘܦ ܓܘ ܢܝܫܢܩܐ ܕܩܕ ܡܪܢ ܒܥܒܕܐ ܝܠܗ، ܟܡܐ ܢܝܫܢܩܐ ܥܒܕܐ ܝܠܗ. ܘܐܚܢܢ ܗܡܘܢܐ ܝܘܚ ܐܕܝܘܡ ܕܐܟܝ ܝܠܗ ܢܝܫܢܩܐ ܥܒܕܐ ܝܠܗ. ܐܕܝܘܡ ܟܬܒܐ ܩܕܝܫܐ ܒܩܪܝܐ ܝܘܚ، ܠܐ ܚܨܝ ܝܘܠܦܢܐ ܘܢܝܫܢܩܐ ܒܚܙܝܐ ܝܘܚ. ܝܘܠܦܢܐ ܢܝܫܢܩܐ، ܢܝܫܢܩܐ ܝܘܠܦܢܐ، ܟܠ ܡܘܕܝ ܥܕܢܐ ܩܕ ܚܩܪܐ ܕܐܠܗܐ ܡܚܙܘܝܐ ܝܠܗ. ܐܝܢܐ ܐܝܟܐ ܕܡܪܢ ܢܝܫܢܩܐ ܥܒܕ ܗܘܐ، ܐܢ ܩܪܝܬܘܢ، ܒܬ ܚܙܝܬܘܢ ܒܬܪ ܗܕܐ ܐܢܫ̈ܐ ܒܣܓܕܐ ܗܘܘ ܐܠܗܐ، ܒܚܩܪܐ ܗܘܘ ܐܠܗܐ. ܘܐܗܐ ܚܕ ܦܘܪܫܘܢܝܐ ܝܠܗ. ܠܐ ܝܠܗ ܟܠ ܢܝܫܢܩܐ ܕܗܘܐ ܠܗ ܡܢ ܐܠܗܐ ܝܠܗ. ܗܘ ܢܝܫܢܩܐ ܕܚܩܪ ܩܐ ܐܠܗܐ ܝܠܗ ܡܢ ܐܠܗܐ. ܐܝܢܐ ܥܕܢܐ ܚܕ ܐܢܫܐ ܒܚܩܪ ܠܗ ܩܐ ܓܢܗ، ܕܝܡܘܢ ܩܕ ܓܪܓ ܗܘ ܡܢܕܝ ܠܐ ܒܠܝܬܘܢ ܠܗ ܚܘܬ ܒܘܩܪܐ. ܘܠܐܟܐ ܒܚܙܝܐ ܝܘܚ ܡܪܢ ܝܫܘܥ ܡܫܝܚܐ. ܒܘܬ ܐܠܥܙܪ ܒܬܟܪܝܬܘܢ، ܥܕܢܐ ܡܪܝܥܐ ܝܗܘܐ، ܚܬܘ̈ܬܗ ܫܕܘܪܐ ܝܢܐ ܒܬܪܗ، ܐܡܪܐ ܗܘ ܕܡܚܘܒܗ ܝܘܬ ܡܪܝܥܐ ܝܠܗ. ܘܡܪܢ ܡܘ ܐܡܪ ܠܗ ܩܐ ܬܠܡܝ̈ܕܐ؟ ܐܡܪܐ ܐܗܐ ܡܪܥܐ ܠܐ ܝܠܗ ܩܐ ܡܘܬܐ، ܐܠܐ ܝܠܗ ܩܐ ܚܩܪܐ ܕܐܠܗܐ، ܩܕ ܒܪܘܢܐ ܕܐܠܗܐ ܦܐܫ ܚܩܝܪܐ. ܥܕܢܐ ܒܪܚܫܐ ܝܠܗ ܡܛܝܐ ܝܠܗ، ܡܪܬܐ ܘܡܪܝܡ ܠܒܘܠܐ ܝܢܐ ܥܠ ܒܝܬ ܩܒܘܪܐ، ܘܕܪ ܒܝܬ ܩܒܘܪܐ ܕܐܠܥܙܪ ܡܪܢ ܟܠܝܐ ܝܠܗ، ܐܝܬ ܠܗ ܐܗܐ ܚܝܠܐ ܩܕ ܐܠܥܙܪ ܡܩܝܡ ܠܗ، ܐܝܢܐ ܡܢܕܪܫ ܬܡܐ ܨܠܘܝܐ ܝܠܗ، ܡܢܕܪܫ ܫܟܘܪ ܠܗ، ܡܢܕܪܫ ܫܒܘܚܐ ܝܠܗ، ܡܢܕܪܫ ܒܣܓܕܐ ܝܠܗ ܒܒܐ، ܫܟܘܪܘܟ ܝܘܢ ܩܕ ܐܢܬ ܐܗܐ ܚܝܠܐ ܘܡܨܝܬܐ ܝܘܬ، ܫܟܘܪܘܟ ܝܘܢ ܩܐ ܕܐܗܐ ܦܪܣܬ، ܩܐ ܕܐܗܐ ܓܡܕܝܬܐ ܐܢܬ ܩܐ ܕܝܝ ܫܘܕܪܐ ܝܘܬ. ܒܚܙܝܬܘܢ ܗܪ ܡܝܩܘܪܗ ܝܠܗ ܒܒܐ، ܒܚܩܪܗ ܝܠܗ ܒܒܐ، ܓܘ ܢܝܫܢܩܐ ܕܩܕ ܒܥܒܕܐ ܝܠܗ. ܩܕ ܐܚܢܢ ܗܡܫܐ ܥܕܢܐ ܒܚܬ ܕܚܩܪܐ ܕܐܠܗܐ، ܬܫܒܘܚܬܐ ܕܐܠܗܐ ܒܐܬܝܐ ܝܠܗ، ܒܚܫܒܐ ܚܘܒ، ܥܕܢܐ ܕܐܚܢܢ ܟܐ ܡܨܚ ܐܠܗܐ ܣܓܕܚ ܠܗ، ܩܕ ܗܘܚ ܪܙܝ، ܓܝܒܢ ܗܘܝ ܡܠܝܐ، ܟܠ ܡܢܕܝ ܗܘܐ ܐܝܟ ܪܙܝܢ، ܘܪܚܫܢ ܗܘܝ ܨܦܝܝ، ܗܘܚ ܚܕܝܐ. ܥܕܢܐ ܕܟܐ ܡܨܚ ܙܡܪܚ، ܟܐ ܡܨܚ ܬܢܚ ܬܫܒܘܚܬܐ ܠܫܡܘܟ، ܫܟܘܪܘܟ ܝܘܚ، ܗܠܠܘܝܐ، ܚܩܪܐ ܠܫܡܐ ܕܡܪܝܐ. ܐܝܢܐ ܚܩܪܬܐ ܕܡܪܝܐ ܘܚܩܪܐ ܕܡܪܝܐ ܠܐ ܝܠܗ ܗܕܟܐ ܕܩܕ ܐܝܬܢ ܬܚܡܢܬܐ ܒܘܬ ܕܝܗ. ܩܕ ܛܘܦܣܐ ܒܚܙܝܐ ܝܘܚ ܓܘ ܕܗܘ ܠܝܠܐ ܕܩܕ ܡܪܢ ܥܡ ܬܠܡܝ̈ܕܐ ܝܬܝܒܐ ܗܘܐ، ܘܚܝ̈ܐ ܐܪ̈ܥܢܝܐ ܕܝܢܐ ܒܬܝܡܐ، ܝܥܢܝ ܒܬ ܡܚܝ ܠܗ ܥܠ ܟܣ ܙܩܝܦܐ. ܥܡ ܬܠܡܝ̈ܕܐ ܝܬܝܒܐ ܝܠܗ، ܝܗܘܕܐ ܦܠܛܐ ܝܠܗ. ܩܡܘܕܝ ܦܠܛܐ ܝܠܗ؟ ܒܪܚܫܐ ܝܠܗ ܣܦܝ ܠܗ. ܘܓܫܡܢ ܡܘ ܐܡܪܐ ܗܡܙܡܢ ܕܐܠܗܐ ܓܘ ܐܘܢܓܠܝܘܢ ܝܘܚܢܢ ܩܦܠܐܘܢ 13 ܓܪܓܐ 31. ܗܕܟܐ ܐܡܪܐ ܓܘ ܐܘܢܓܠܝܘܢ ܝܘܚܢܢ ܩܦܠܐܘܢ 13 ܓܪܓܐ 31: ܡܢ ܒܬܪ ܕܦܠܛ ܠܗ ܝܗܘܕܐ ܣܟܪܝܘܛܐ، ܐܡܝܪܗ ܝܫܘܥ: ܐܕܝܐ ܦܝܫ ܠܗ ܚܩܝܪܐ ܒܪܘܢܐ ܕܐܢܫܐ، ܘܐܠܗܐ ܦܝܫ ܠܗ ܚܩܝܪܐ ܒܝܗ. ܫܪܝܬܐ ܕܙܚܡܬܐ ܕܟܬܘܢܝܬܐ ܘܡܘܬܐ ܕܡܪܢ ܝܗܘܐ ܚܕ ܦܪܣܬ ܩܐ ܚܩܪܐ ܕܐܠܗܐ. ܡܢ ܓܫܩܬܐ ܕܒܪܢܫܐ ܐܗܐ ܡܥܢܐ ܠܐ ܝܠܗ ܝܗܒܐ. ܝܗܘܕܐ ܩܡܘܕܝ ܦܠܛ ܠܗ؟ ܣܦܝ ܠܗ. ܝܥܢܝ ܡܘ؟ ܐܚܢܢ ܩܪܝܐ ܝܘܚ ܘܗܝܡܢܘܬܢ ܠܐ ܒܝܕܥܝܐ ܝܘܚ. ܡܪܢ ܒܬ ܕܒܩܝ ܠܗ، ܐܘܪܚܐ ܕܓܓܘܠܬܐ ܒܪܚܫܐ ܝܠܗ، ܡܠܝܬ ܠܗ ܡܢ ܙܚܡܬܐ، ܒܚܙܝܐ ܝܘܚ ܡܚܝܐ ܝܢܐ ܓܘ ܪܫܗ، ܒܪܟܐ ܝܢܐ ܓܘ ܦܬܗ، ܡܣܚܘܪܐ ܝܢܐ ܒܝܗ، ܐܝܟ ܚܕ ܓܠܠܝ ܡܚܝܐ ܝܢܐ ܥܠ ܟܣ ܙܩܝܦܐ. ܐܢܝ ܟܠܗ ܡܣܚܪܬܐ ܝܢܐ، ܐܢܝ ܟܠܗ ܡܣܠܝܬܐ ܝܢܐ، ܐܢܝ ܟܠܗ ܒܨܝܪܘܬܐ ܡܢ ܓܫܩܬܐ ܕܒܪܢܫܐ. ܐܢ ܐܠܗܐ ܚܕ ܐܢܫܐ ܡܚܒ ܠܗ ܐܗܐ ܫܘܠܐ، ܠܐ ܫܒܩ ܗܘܐ. ܡܘܕܝ ܙܥܘܪܐ ܝܠܗ ܐܗܐ ܒܬ ܦܐܫ ܚܩܝܪܐ. ܡܢ ܓܫܩܬܐ ܕܒܪܢܫܐ ܐܗܐ ܡܢܕܝ ܠܐ ܝܠܗ ܒܐܬܝܐ ܥܠ ܝܕܥܬܐ ܘܦܪܡܝܬܐ. ܐܝܢܐ ܡܢ ܓܫܩܬܐ ܕܐܠܗܐ، ܐܗܐ ܓܠܝܢܐ ܕܚܩܪܐ ܕܐܠܗܐ ܝܠܗ. ܐܠܗܐ ܚܕܟܡܐ ܥܕܢܝܐ ܒܘ ܪܚܩܐ ܟܐ ܦܠܚ ܩܕ ܐܚܢܢ ܠܐ ܡܨܚ ܝܕܥܚ ܠܗܘܢ. ܘܩܕ ܡܪܢ ܐܡܪܐ، ܡܢ ܒܬܪ ܦܠܝܛ ܠܗ ܝܗܘܕܐ ܐܡܝܪܗ ܝܫܘܥ ܐܕܝܐ ܦܝܫ ܠܗ ܚܩܝܪܐ ܒܪܘܢܐ ܕܐܢܫܐ. ܘܐܠܗܐ ܦܝܫ ܠܗ ܚܩܝܪܐ ܒܝܗ. ܘܡܪܢ ܩܐ ܕܝܢ ܒܐܡܪܐ ܩܕ ܚܩܪܬܐ ܕܒܒܐ ܒܡܘܕܝ ܡܥܢܐ ܝܠܗ. ܓܘ ܨܠܘܬܗ ܐܗܐ ܡܢܕܝ ܡܕܘܥܐ ܝܠܗ، ܨܠܘܝܐ ܝܠܗ، ܡܚܙܘܝܐ ܝܠܗ. ܓܘ ܐܘܢܓܠܝܘܢ ܝܘܚܢܢ ܩܦܠܐܘܢ 17 ܓܪܓܐ ܕ4 ܒܐܡܪܐ: ܐܢܐ ܚܩܝܪܝ ܐܠܘܟ ܥܠ ܐܪܥܐ، ܒܬܡܡܬܐ ܕܦܘܠܚܢܐ ܕܝܗܒܠܘܟ ܐܠܝ ܕܥܒܕܢ ܗܘܐ ܠܗ. ܡܘܕܝ ܙܥܘܪ؟ ܦܘܠܚܢܐ ܡܘܕܝ ܝܠܗ، ܚܠܡܬ ܡܘܕܝ ܝܠܗ، ܪܙܝܐ ܕܒܒܐ ܐܗܐ ܝܠܗ ܩܕ ܡܪܢ ܡܬ ܥܠ ܩܝܣܐ ܙܩܝܦܐ. ܘܡܪܢ ܗܘܐ ܠܗ ܡܗܘܡܢܐ. ܣܟܝܡܐ ܕܒܪܢܫܐ ܫܩܠ ܠܗ، ܓܢܗ ܡܘܟܦܐ ܠܗ، ܗܠ ܡܘܬܐ، ܗܠ ܡܘܬܐ ܙܩܝܦܐ ܚܫ ܠܗ. ܪܒܐ ܐܢܫ̈ܐ ܒܥܐ ܠܗܘܢ ܡܟܠܝ ܠܗ، ܬܠܡܝ̈ܕܗ ܒܥܐ ܠܗܘܢ ܡܟܠܝ ܠܗ، ܕܫܡܢ ܒܥܐ ܠܗ ܡܟܠܝ ܠܗ، ܐܢܫ̈ܐ ܒܥܐ ܠܗܘܢ ܡܟܠܝ ܠܗ، ܐܝܢܐ ܗܘ ܚܫ ܠܗ، ܦܬܗ ܡܘܩܘܝܐ ܠܗ، ܘܒܚܕ ܠܒܐ ܩܘܝܐ، ܒܚܕ ܗܝܡܢܘܬܐ ܩܘܝܬܐ ܚܫ ܠܗ، ܘܬܡܡ ܪܙܝܐ ܕܐܠܗܐ ܒܒܐ. ܒܐܡܪܐ ܗܘ ܫܘܠܐ ܕܣܘܦܝ ܠܘܟ. ܐܚܢܢ ܒܚܙܝܐ ܝܘܚ ܒܪܘܢܐ ܡܗܘܡܢܐ ܝܗܘܐ، ܡܪܢ ܡܗܘܡܢܐ ܝܗܘܐ. ܘܐܗܐ ܣܝܥܬܐ ܕܝܢ ܝܠܗ، ܣܝܥܬܐ ܕܝܝ ܕܝܘܟܘܢ ܝܠܗ، ܐܕܝܘܡ ܐܠܗܐ ܒܨܝܕܢ ܝܠܗ ܩܕ ܚܙܚ ܡܘܕܝ ܝܠܗ ܚܠܡܬܢ، ܡܘܕܝ ܝܠܗ ܩܪܝܬܐ، ܡܘܕܝ ܝܠܗ ܦܘܠܚܢܢ، ܚܠܬܢ. ܘܝܘܡܐܝܬ ܡܘܕܝ ܦܨܘܠܬܐ ܫܩܠܚ؟ ܗܘܚ ܡܗܘܡܢ̈ܐ ܥܠ ܕܗܝ ܣܝܥܬܐ ܫܡܝܢܝܬܐ، ܥܠ ܕܗܝ ܩܪܝܬܐ ܕܡܢ ܐܠܗܐ ܝܠܗ. ܘܝܘܡܐܝܬ ܦܨܘܠܬܐ ܫܩܠܚ ܩܐ ܚܩܪܐ ܕܐܠܗܐ. ܪܙܝܐ ܕܒܒܐ ܒܘܬ ܒܪܘܢܐ ܐܗܐ ܗܘܐ ܩܕ ܒܘܬ ܚܛܝܬܐ ܕܟܠܗ ܕܘܢܝܐ ܡܬ، ܠܐ ܐܚܟܝ ܝܗܘܕܝ̈ܐ، ܠܐ ܐܚܟܝ ܣܘܪ̈ܝܐ، ܒܘܬ ܟܠܗ ܕܘܢܝܐ ܡܬ، ܡܢ ܡܝ̈ܬܐ ܩܡ ܘܝܣܩ ܥܠ ܫܡܝܐ، ܥܠ ܝܡܝܢܐ ܕܒܒܐ. ܒܒܐ ܩܐ ܒܪܘܢܐ ܒܚܩܪܐ ܝܠܗ، ܘܒܪܘܢܐ ܩܐ ܒܒܐ ܒܚܩܪܐ ܝܠܗ. ܘܣܪܣܬܘܬܐ ܐܗܐ ܝܠܗ ܩܕ ܝܫܘܥ ܐܝܟ ܒܪܘܢܐ ܕܐܠܗܐ ܚܫܝܚܐ ܕܣܓܕܬܐ ܝܗܘܐ. ܒܚܙܝܐ ܝܘܚ ܐܝܫܬ ܩܕ ܡܪܢ ܦܝܫܐ ܝܠܗ ܣܓܝܕܐ ܐܝܟ ܒܪܘܢܐ ܕܐܠܗܐ، ܗܘ ܣܓܕܬܐ ܩܒܘܠ ܝܠܗ، ܣܒܒ ܐܝܬ ܗܘܐ ܠܗ ܐܠܗܘܬܐ. ܐܝܟ ܐܡܪܚ ܐܠܗܐ ܟܡܝܠ، ܒܪܢܫܐ ܟܡܝܠ ܝܠܗ. ܐܝܢܐ ܐܝܬ ܗܘܐ ܕܘܫܬܐ ܩܕ ܐܢܫ̈ܐ ܒܦܠܡܐ ܒܐܬܝܐ ܝܗܘܘ ܣܓܕܝ ܗܘܘ ܠܗ. ܐܢܫ̈ܐ ܠܐ ܝܗܘܘ ܡܚܘܒܐ ܐܠܗܐ ܘܡܪܢ ܚܩܪܐ ܡܢ ܕܐܢܝ ܠܐ ܝܠܗ ܒܝܗ ܩܒܠ ܠܗ. ܓܘ ܝܘܚܢܢ 5:41 ܩܐ ܚܕ ܣܗܡܐ ܕܝܗܘܕܝ̈ܐ ܗܕܟܐ ܒܐܡܪܐ ܝܠܗ، ܝܘܚܢܢ 5:41، 5:41: ܚܩܪܐ ܡܢ ܒܢܝ̈ܢܫܐ ܠܐ ܩܒܠܢ. ܘܒܘܩܪܐ ܐܗܐ ܝܠܗ: ܐܝܐ ܒܪܢܫܐ ܠܐ ܓܪܓ ܚܩܪ ܠܐܠܗܐ ܘܠܡܫܝܚܐ؟ ܘܐܡܪܐ ܚܩܪܐ ܠܐ ܩܒܠܢ. ܩܡܘܕܝ؟ ܣܒܒ ܐܗܐ ܒܪܢܫܐ، ܦܪܝܫܐܝܬ ܠܐܟܐ ܩܐ ܝܗܘܕܝ̈ܐ ܐܡܪܐ ܝܠܗ، ܐܝܢܐ ܒܪܢܫܐ ܟܝܢܐ ܝܠܗ. ܒܪܢܫܐ ܕܠܝܬ ܠܗ ܚܘܒܐ ܕܐܠܗܐ، ܠܐ ܝܠܗ ܡܝܩܘܪܗ ܐܠܗܐ، ܠܐ ܝܠܗ ܡܨܝܘܬܐ ܡܢ ܦܘܩܕܢܗ، ܡܪܢ ܠܐ ܝܠܗ ܒܝܗ ܚܩܪܐ ܒܛܝܠܐ ܩܒܠ ܡܢ ܕܐܢܝ. ܘܐܠܗܐ ܟܡܐ ܐܡܪܐ ܝܠܗ ܐܚܬܘܢ ܒܦܘܡܐ ܕܣܦܘ̈ܬܘܟܘܢ ܒܣܓܕܐ ܝܬܘܢ ܐܠܝ، ܒܚܩܪܐ ܝܬܘܢ ܐܠܝ، ܐܝܢܐ ܠܒܘܟܘܢ ܪܚܩܐ ܝܠܗ ܡܢܝ. ܘܡܪܢ ܒܚܙܝܐ ܝܠܗ ܐܢܝ ܠܝܬ ܠܗܘܢ ܚܘܒܐ ܕܐܠܗܐ، ܐܠܗܐ ܓܘ ܚܝܘܬܝܗܝ ܠܝܬ ܠܗ ܕܘܫܬܐ. ܘܩܕ ܐܡܪܐ ܚܩܪܐ ܒܛܝܠܐ ܐܢܐ ܠܐ ܩܒܠܢ ܡܢܘܟܘܢ. ܠܐ ܝܘܢ ܐܬܝܐ ܩܕ ܡܩܒܘܠ ܕܝܘܟܘܢ ܗܘܢ، ܐܬܝܐ ܝܘܢ ܡܩܒܘܠ ܐܠܗܐ ܗܘܢ. ܠܐ ܝܘܢ ܐܬܝܐ ܐܚܬܘܢ ܚܩܪܝܬܘܢ ܠܝ، ܐܢܐ ܐܬܝܐ ܝܘܢ ܐܠܗܐ ܒܒܐ ܚܩܪܢ. ܐܕܝܘܡ ܡܪܢ ܣܪܣܬܘܝܬܐ ܩܐ ܕܝܢ ܡܕܘܥܐ ܝܠܗ ܩܕ ܡܪܫܢܐ ܩܐ ܕܝܢ. ܐܝܟ ܚܕ ܟܪܣܛܝܢܐ ܐܚܢܢ ܦܝܫ ܝܘܚ ܒܪܝܐ ܩܕ ܐܠܗܐ ܚܩܪܚ ܠܗ. ܩܡܘܕܝ؟ ܚܩܪܬܐ ܕܐܠܗܐ ܐܢܢܩܝܬܐ ܝܠܗ. ܓܘ ܕܐܗܐ Christmas ܐܚܢܢ ܪܒܐ ܡܢܕܝܢ̈ܐ ܟܐ ܡܨܚ ܥܒܕܚ، ܐܝܢܐ ܚܩܪܬܐ ܕܐܠܗܐ ܐܢܢܩܝܬܐ ܝܠܗ. ܐܢ ܠܐ ܚܩܪܚ ܠܗ ܐܠܗܐ، ܠܐ ܡܨܚ ܗܘܚ ܟܪܣܛܝܢܐ. ܝܗܘܕܝ̈ܐ ܒܚܙܝܐ ܝܘܚ ܟܣ ܡܫܝܚܐ ܒܐܬܝܐ ܝܢܐ، ܐܝܢܐ ܚܝ̈ܐ ܠܐ ܝܢܐ ܡܨܘܚܐ. ܘܡܫܝܚܐ ܩܬܝܗܝ ܗܕܟܐ ܒܐܡܪܐ ܝܠܗ ܓܘ ܐܘܢܓܠܝܘܢ ܝܘܚܢܢ، ܩܦܠܐܘܢ ܕ5، ܓܪܓܐ ܕ44. ܐܘܢܓܠܝܘܢ ܝܘܚܢܢ، ܩܦܠܐܘܢ ܕ5، ܓܪܓܐ ܕ44. ܕܐܟܝ ܡܨܝܬܘܢ ܗܡܢܝܬܘܢ ܟܕ ܩܒܘܠܐ ܝܬܘܢ ܚܩܪܐ ܚܕ ܡܢ ܕܗܘ ܐܚܪܢܐ؟ ܐܝܢܐ ܚܩܪܐ ܡܢ ܚܕ ܐܠܗܐ ܠܐ ܝܬܘܢ ܒܛܥܝܐ. ܡܢ ܬܡܐ ܕܩܕ ܝܗܘܕܝ̈ܐ ܩܬܝܗܝ ܪܒܐ ܐܢܢܩܝܬܐ ܗܘܐ ܩܕ ܐܢܫ̈ܐ ܡܝܩܪܝ ܠܗܘܢ، ܐܢܫ̈ܐ ܚܩܪܝ ܠܗܘܢ، ܚܩܪܐ ܕܐܠܗܐ ܠܐ ܝܗܘܐ ܩܒܘܠܗ. ܗܘ ܚܩܪܐ ܩܕ ܕܐܠܗܐ ܝܠܗ، ܠܐ ܝܗܘܐ ܬܡܘܡܗ. ܘܝܗܘܕܝ̈ܐ ܐܠܗܐ ܚܩܪܝ ܗܘܘ ܠܗ. ܐܝܢܐ ܝܗܘܕܝ̈ܐ ܒܬܪ ܕܐܗܐ ܩܕ ܐܢܫ̈ܐ ܚܩܪܝ ܠܗܘܢ. ܒܬܚܪܝܬܘܢ، ܒܐܡܪܐ ܒܨܝܡܬܘܢ، ܨܠܘܝܬܘܢ ܘܟܘܡܐ ܕܥܒܕܬܘܢ، ܩܐ ܒܘܬ ܕܐܗܐ ܝܠܗ ܩܕ ܐܢܫ̈ܐ ܚܙܝ ܠܘܟܘܢ، ܐܢܫ̈ܐ ܚܩܪܝ ܠܘܟܘܢ. ܐܝܢܐ ܐܚܬܘܢ ܐܗܐ ܫܘܠܐ ܥܒܕܘܬܘܢ، ܠܐ ܩܕ ܐܢܫ̈ܐ ܚܙܝ ܠܘܟܘܢ، ܐܠܗܐ ܚܙܝ ܠܘܟܘܢ، ܐܠܗܐ ܦܐܫ ܚܩܝܪܐ. ܘܐܢܝ ܐܢܫ̈ܐ ܚܕ ܐܝܩܪܐ ܙܒܢܢܝܐ ܐܘܪܢܝܐ ܓܘ ܕܘܢܝܐ ܒܝܗܒܐ ܝܗܘܘ، ܐܝܢܐ ܐܝܩܪܐ ܐܒܕܝܢܝܐ ܠܐ ܝܗܘܐ ܒܝܗܒܐ ܩܐ ܐܠܗܐ ܝܗܒܝ ܗܘܘ ܠܗ، ܝܗܒܝ ܗܘܘ ܠܗ ܘܐܝܩܪܐ ܩܢܝ ܗܘܘ ܓܘ ܫܡܝܐ. ܓܢܬ ܩܕ ܐܠܗܐ ܡܚܘܒܘܢܐ، ܒܬ ܒܥܝ ܐܠܗܐ ܡܝܩܪܝ ܠܗ. ܐܝܢܐ ܓܢܬ ܩܕ ܕܘܣܬܘܬܐ ܐܝܬ ܠܗܘܢ ܡܢ ܕܘܢܝܐ، ܐܠܗܐ ܠܐ ܝܢܐ ܡܚܘܒܗ، ܒܬ ܒܥܝ ܓܢܝܗܝ ܚܩܪܝ ܠܗ، ܒܬ ܒܥܝ ܓܢܝܗܝ ܡܣܩܝ ܠܗ. ܚܕ ܪܓܐ ܒܐܡܪܐ ܠܐ ܡܨܝ ܐܓܝ ܚܠܡܬ ܥܒܕ ܠܗܘܢ. ܐܚܢܢ ܠܐ ܡܨܚ ܗܡ ܩܐ ܓܢܢ ܚܩܪܚ، ܗܡ ܩܐ ܐܠܗܐ ܚܩܪܚ. ܩܐ ܚܕ ܡܢ ܓܗ̈ܐ ܚܩܪܚ. ܘܚܕ ܟܪܣܛܝܢܐ ܗܡܫܐ ܩܐ ܐܠܗܐ ܟܐ ܚܩܪ. ܩܐ ܡܘܕܝ ܠܙܡ ܝܠܗ، ܘܓܒ ܝܠܗ ܐܚܢܢ ܚܩܪܚ ܩܐ ܐܠܗܐ؟ ܣܒܒ ܠܐ ܒܚܩܪܬܐ ܕܐܠܗܐ ܠܐ ܡܨܚ ܗܝܡܢܘܬܢ ܡܘܕܝܚ ܠܗ، ܠܐ ܡܨܚ ܣܪܣܬܘܬܐ ܬܢܚ ܠܗ. ܗܝܡܢܘܬܐ ܕܝܠܗ ܕܡܝܕܐ ܒܬ ܝܗܒܚ ܠܗ. ܥܕܢ ܒܪܙܪܥܐ ܕܐܘܢܓܠܝܘܢ ܦܝܫܐ ܝܠܗ ܙܪܝܥܐ ܓܘ ܠܒܢ، ܗܡܘܢܐ ܝܘܚ ܒܡܪܢ ܝܫܘܥ ܡܫܝܚܐ، ܐܗܐ ܒܪܙܪܥܐ ܓܪܓ ܓܪܘܣ. ܚܕ ܐܟܪܐ ܥܕܢ ܚܕ ܒܪܙܪܥܐ ܒܙܪܥܝܐ ܝܠܗ، ܓܪܓ ܐܪܥܐ ܗܕܪܐ، ܫܡܫܐ ܡܚܐ ܥܠ ܕܗܘ ܒܪܙܪܥܐ، ܡܫܬܝ ܠܗ ܘܣܦܪ ܩܕ ܡܙܝܢܐ ܗܘܐ ܗܘܐ. ܗܪ ܗܕܟܐ ܒܪܙܪܥܐ ܕܐܘܢܓܠܝܘܢ ܓܪܓ ܓܘ ܚܕ ܐܪܥܐ ܨܦܝܝ ܝܠܗ، ܒܣ ܨܦܝܝ ܢܦܠ. ܟܬܘ̈ܐ ܦܝܫܝ ܫܩܝܠܐ، ܫܘܗܪܐ، ܡܚܒܬܐ ܕܕܘܢܝܐ ܘܦܘܠܚܢܐ ܕܕܫܡܢ، ܠܐ ܒܬ ܚܢܩܝ ܠܗ ܐܗܐ ܒܪܙܪܥܐ ܘܠܐ ܫܒܩܝ ܐܢܝ ܚܝ̈ܐ ܓܪܘܣܝ ܓܘ ܕܝܢ. ܩܐ ܕܐܗܐ ܥܕܢ ܐܚܢܢ ܗܡܘܢܐ ܝܘܚ ܒܡܫܝܚܐ، ܓܪܓ ܓܪܘܣܚ ܓܘ ܕܗܝ ܗܝܡܢܘܬܐ. ܐܢ ܠܐ، ܒܬ ܗܘܚ ܓܢܬ̈ܐ ܫܦܪ̈ܢܐ. ܗܕܟܐ ܒܐܡܪܐ ܗܡܙܡܢ ܕܐܠܗܐ ܓܘ ܝܘܚܢܢ 12:42 ܘ43. ܝܘܚܢܢ 12:42، 43. ܩܐ ܟܠ ܐܗܐ ܪܒܐ ܡܢ ܓܘܪ̈ܢܐ ܗܘܡܢ ܠܗܘܢ ܒܝܗ، ܪܒܐ ܨܦܝܝ ܝܠܗ ܐܗܐ. ܐܝܢܐ ܣܒܒ ܒܙܕܥܝܐ ܝܗܘܘ ܡܢ ܦܪ̈ܝܫܐ، ܠܐ ܡܘܕܝ ܠܗܘܢ ܒܝܗ، ܠܐ ܦܝܫܝ ܗܘܘ ܛܪܝܕܐ ܡܢ ܟܢܘܫܬܐ. ܣܒܒ ܡܘܚܒ ܠܗܘܢ ܚܩܪܐ ܕܒܢܝ̈ܢܫܐ ܒܘܫ ܙܘܕܐ ܡܢ ܬܫܒܘܚܬܐ ܕܐܠܗܐ. ܗܘܡܢ ܝܢܐ ܒܝܗ، ܐܝܢܐ ܠܐ ܝܢܐ ܒܥܝܐ ܐܙܠܝ ܩܕܡܝܐ، ܣܒܒ ܒܝܕܥܝܐ ܝܢܐ ܗܝܡܢܘܬܐ ܒܡܪܢ، ܝܥܢܝ ܟܠܝܬܐ ܥܡ ܡܪܢ، ܡܘܕܝܬܐ ܒܡܪܢ، ܐܢ ܠܐܟܐ ܦܪ̈ܝܫܐ ܠܐ ܝܢܐ ܡܚܘܒܗ. ܘܒܐܡܪܐ ܗܘ ܐܚܢܢ ܐܝܬܠܢ ܫܘܬܦܘܬܐ ܓܘ ܟܢܘܫܬܐ، ܐܢ ܐܚܢܢ ܥܡ ܡܪܢ ܗܘܚ، ܩܐ ܕܝܢ ܒܬ ܦܠܛܝ ܡܢ ܟܢܘܫܬܐ. ܘܩܐ ܚܕ ܝܗܘܕܝܐ ܦܠܛܬܐ ܡܢ ܟܢܘܫܬܐ ܝܗܘܐ ܚܕ توهين ܘܒܐܝܩܪܝܬܐ ܪܒܐ ܓܘܪܬܐ. ܪܒܐ ܓܗ̈ܐ ܒܪܢܫܐ ܥܠ ܕܐܗܐ ܡܢܕܝ ܬܚܡܘܢ ܠܗ، ܩܕ ܐܢܐ ܐܝܩܪܐ ܩܒܠܢ. ܘܠܐ ܝܠܗ ܒܥܝܐ ܒܘܬ ܚܛܪ ܕܗܝܡܢܘܬܗ ܒܡܪܢ ܒܐܝܩܪܐ ܗܘܐ. ܐܢܫ̈ܐ ܡܣܠܝ ܠܗ، ܡܣܚܪܝ ܘܓܚܟܝ ܒܝܗ. ܒܐܡܪܐ ܐܢܐ ܒܥܝܐ ܝܘܢ ܥܡ ܐܢܫ̈ܐ ܕܕܘܢܝܐ ܗܘܢ، ܠܐ ܝܘܢ ܒܥܝܐ ܥܡ ܡܫܝܚܐ ܗܘܢ. ܘܐܗܐ ܦܪܫܬܐ ܝܠܗ ܩܕ ܗܡܫܐ ܐܚܢܢ ܐܝܬܠܢ ܡܘ ܦܪܫ ܝܘܚ ܒܝܠ ܕܘܢܝܐ ܘܐܠܗܐ، ܒܝܠ ܒܪܒܐ ܘܡܫܝܚܐ، ܒܝܠ ܫܗܘܬܝܬ̈ܐ ܘܐܠܗܐ. ܐܚܢܢ ܓܪܓ ܦܪܫܚ. ܘܝܘܡܐܝܬ ܐܗܐ ܦܪܫܬܐ ܐܝܬܠܢ. ܘܠܐܟܐ ܒܐܡܪܐ ܩܐ ܡܘܕܝ؟ ܒܐܡܪܐ ܣܒܒ ܡܘܚܒ ܠܗܘܢ ܚܩܪܐ ܕܒܢܝ̈ܢܫܐ ܒܘܫ ܙܘܕܐ ܡܢ ܫܘܒܚܐ ܕܐܠܗܐ. ܥܕܢ ܚܩܪܬܐ ܕܒܪܢܫܐ ܒܘܫ ܠܥܠ ܗܘܝܐ ܝܠܗ ܡܢ ܚܩܪܬܐ ܕܐܠܗܐ، ܠܐܟܐ ܠܐ ܡܨܝܬ ܐܢܬ ܣܪܣܬܘܬܐ ܡܘܕܝܬ ܠܗ، ܗܝܡܢܘܬܘܟ ܬܢܝܬ ܠܗ، ܠܐ ܡܨܝܬ ܟܠܝܬ. ܘܐܗܐ ܡܘܕܝ ܗܝܡܢܘܬܐ ܝܠܗ ܩܕ ܒܣܪܒܐ ܝܠܗ ܘܛܫܘܝܐ ܝܠܗ ܩܐ ܣܪܣܬܘܬܐ؟ ܐܗܐ ܡܘܕܝ ܗܝܡܢܘܬܐ ܝܠܗ ܩܕ ܥܡ ܣܪܣܬܘܬܐ ܡܪܢ ܝܫܘܥ ܡܫܝܚܐ ܠܐ ܝܠܗ ܒܟܠܝܐ؟ ܐܗܐ ܗܝܡܢܘܬܐ ܠܐ ܝܠܗ ܡܩܒܘܠ ܐܠܗܐ. ܩܐ ܕܐܗܐ ܒܐܡܪܐ ܚܘܒܐ ܕܐܠܗܐ ܙܕܘܥܬܐ ܟܐ ܦܠܛ ܠܗ. ܥܕܢ ܚܘܒܐ ܕܡܫܝܚܐ ܒܛܥܡܐ ܝܘܬ، ܗܡܘܢܐ ܝܘܬ ܒܝܗ، ܐܚܪܢܐ ܙܕܘܥܬܐ ܠܐ ܝܠܗ ܗܟܘܡܐ، ܡܪܢ ܗܟܘܡܐ ܝܠܗ ܓܘ ܠܒܘܟ. ܘܒܬ ܒܥܝܬ ܡܪܢ ܩܢܬ، ܐܝܢܐ ܟܠ ܡܢܕܝ ܕܩܕ ܕܪܩܘܒܠ ܡܪܢ ܝܠܗ، ܐܢܬ ܣܦܬ. ܕܐܟܝ ܦܘܠܘܣ ܐܡܝܪܗ ܟܠ ܡܢܕܝ ܙܝܢܐ ܚܘܫܒܢܝ ܩܕ ܡܫܝܚܐ ܩܢܢ. ܐܕܝܘܡ Christmas ܐܗܐ ܡܢܕܝ ܝܠܗ ܩܕ ܐܚܢܢ ܡܫܝܚܐ ܒܩܢܝܐ ܝܘܚ، ܐܝܢܐ ܙܝܢܐ ܒܬ ܩܒܠܚ. ܐܝܐ ܪܙܝ ܝܘܚ، ܐܠܗܐ ܦܐܫ ܚܩܝܪܐ، ܡܪܢ ܩܢܚ ܠܗ، ܡܪܢ ܗܘܝ ܠܢ ܓܘ ܚܝܘܬܢ. ܩܐ ܕܐܗܐ ܚܕ ܟܪܣܛܝܢܐ ܠܐ ܒܚܩܪܬܐ ܕܐܠܗܐ ܗܝܡܢܘܬܗ ܕܐ ܡܝܕܐ ܒܬ ܝܗܒܠ ܠܗ. ܠܐ ܒܚܩܪܬܐ ܕܐܠܗܐ ܐܘܦ ܠܐ ܡܨܚ ܚܠܡܬ ܥܒܕܚ ܩܐ ܡܪܢ، ܬܠܡܝ̈ܕܗ ܗܘܚ، ܝܢ ܚܠܡܬܟܪ̈ܗ ܗܘܚ. ܐܗܐ ܚܒܪܐ ܪܒܐ ܐܚܢܢ ܟܐ ܬܢܚ ܠܗ ܩܕ ܐܢܐ ܗܙܪ ܝܘܢ ܟܠ ܫܘܠܐ ܩܐ ܡܪܢ ܝܫܘܥ ܡܫܝܚܐ ܥܒܕܢ. ܐܝܢܐ ܥܕܢܐ ܠܐ ܝܘܚ ܒܥܝܐ ܐܚܪ̈ܢܐ ܕܪܩܘܒܠܢ ܗܘܝ، ܥܕܢܐ ܒܥܝܐ ܝܘܚ ܗܘ ܫܘܦܢ ܚܡܚ ܠܗ، ܥܕܢܐ ܒܥܝܐ ܝܘܚ ܐܢܫ̈ܐ ܪܙܝ ܥܒܕܚ ܠܗܘܢ، ܥܕܢܐ ܛܠܐ ܩܕ ܒܫܦܪ ܝܘܚ ܡܢܕܪܫ ܒܒܪܢܫܐ ܘܠܐ ܡܨܚ ܚܠܡܬܟܪ̈ܐ ܕܐܠܗܐ ܗܘܚ. ܪܓܐ ܕܡܫܝܚܐ ܠܐ ܝܘܚ، ܪܓܐ ܕܐܢܫ̈ܐ ܝܘܚ. ܦܘܠܘܣ ܗܕܟܐ ܒܐܡܪܐ ܓܠܛܝ̈ܐ ܩܦܠܐܘܢ ܕ1 ܓܪܓܐ ܕ10، ܓܠܛܝ̈ܐ ܩܦܠܐܘܢ ܕ1 ܓܪܓܐ ܕ10. ܒܐܡܪܐ ܡܘܕܝ ܒܚܫܒܐ ܝܬܘܢ؟ ܓܪܘܒܐ ܝܘܢ ܥܒܕܢ ܪܙܝ ܐܢܫ̈ܐ ܝܢ ܠܐܠܗܐ؟ ܐܗܐ ܒܘܩܪܐ ܐܚܢܢ ܓܗ ܡܢ ܓܢܢ ܒܩܪܚ ܠܗ. ܝܢ ܓܪܘܒܐ ܝܘܢ ܫܦܪܢ ܠܐܢܫ̈ܐ؟ ܐܢ ܗܫ ܓܪܒܢ ܗܘܐ ܠܫܦܪܐ ܠܐܢܫ̈ܐ، ܒܣ ܠܐ ܗܘܢ ܗܘܐ ܪܓܐ ܕܡܫܝܚܐ. ܦܘܠܘܣ ܚܕ ܡܢܕܝ ܡܕܟܘܪ ܠܗ، ܕܫܡܢܗ ܒܐܡܪܐ ܒܐ ܦܘܠܘܣ ܕܘܠܗ ܒܫܦܪܐ ܒܐܢܫ̈ܐ، ܐܝܟ ܪܙܝ ܕܐܢܫ̈ܐ ܡܟܪܘܙܐ ܝܠܗ، message ܫܚܠܘܦܐ ܝܠܗ. ܦܘܠܘܣ ܒܐܡܪܐ ܓܫܡܘܢ ܚܕ ܐܘܢܓܠܝܘܢ ܐܝܬܢ. ܠܝܛܐ ܝܠܗ ܗܘ ܕܡܝܬܐ ܚܕ ܐܘܢܓܠܝܘܢ ܐܚܪܬܐ ܫܒܘܩ ܡܢ ܐܘܢܓܠܝܘܢ ܡܪܢ ܝܫܘܥ ܡܫܝܚܐ. ܐܢ ܐܢܐ ܝܢ ܚܕ ܡܠܐܟܐ ܡܢ ܫܡܝܐ ܐܘܢܓܠܝܘܢ ܫܒܘܩ ܡܢ ܕܐܗܐ ܡܝܬܐ، ܒܐܡܪܐ ܠܝܛܐ ܝܠܗ. ܘܚܕ ܐܘܢܓܠܝܘܢ ܐܚܢܢ ܐܝܬܠܢ، ܚܕ ܦܪܘܩܐ ܐܝܬܠܢ، ܚܕ ܪܘܚܐ ܐܝܬܠܢ ܘܚܕ ܐܘܪܚܐ ܐܝܬܠܢ. ܘܦܘܠܘܣ ܠܐܟܐ ܡܕܘܥܐ ܝܠܗ، ܒܐܡܪܐ ܐܢ ܐܢܐ ܒܥܝܢ ܫܦܪܢ ܒܒܪܢܫܐ، ܠܐ ܡܨܢ ܪܓܐ ܕܡܫܝܚܐ ܗܘܢ. ܠܐ ܡܨܢ ܡܩܒܘܠ ܐܠܗܐ ܗܘܢ. ܠܐ ܡܨܢ ܐܘܪܚܐ ܕܫܡܝܐ ܩܢܢ ܠܗ. ܠܐ ܡܨܢ ܥܒܪܢ ܓܘ ܫܡܝܐ، ܠܐ ܛܡܝܢ ܥܠ ܓܢܝ ܘܟܪܒܐ ܕܐܠܗܐ ܒܝܡܝܐ ܝܘܢ. ܠܐ ܡܨܢ ܚܠܡܬܟܪܐ ܕܐܠܗܐ ܗܘܢ. ܐܝܢܐ ܐܢܐ ܪܓܐ ܕܡܫܝܚܐ ܝܘܢ. ܘܡܢܐ ܓܘܒܝܐ ܝܠܗ ܦܘܠܘܣ، ܩܕ ܬܦܝܩܐ ܝܠܗ ܒܡܪܢ، ܚܝܘܗ ܫܘܚܠܦܐ ܝܢܐ، ܐܝܢܐ ܓܘ ܕܐܗܐ ܫܚܠܦܬܐ، ܓܘ ܕܐܗܐ ܓܪܘܣܬܐ ܒܪܚܫܐ ܝܠܗ، ܓܘ ܕܐܗܐ ܡܨܝܬܐ ܒܪܚܫܐ ܝܠܗ، ܘܦܘܠܘܣ ܐܗܐ ܡܢܕܝ ܡܕܘܥܐ ܝܠܗ، ܩܕ ܐܢܐ ܐܘܢܓܠܝܘܢ ܠܐ ܫܚܠܦܢ ܠܗ ܒܘܬ ܚܛܪ ܕܪܙܝܐ ܕܐܢܫ̈ܐ، ܒܘܬ ܚܛܪ ܕܐܚܪ̈ܢܐ ܩܕ ܩܒܠܝ، ܐܠܐ ܒܣܪܣܬܘܬܐ ܪܚܬܝ ܒܬ ܪܚܛܢ ܠܗ، ܘܫܘܠܐ ܕܡܪܝܐ ܣܘܦܝܘ ܝܠܗ ܒܝܝ ܐܢܐ ܒܬ ܬܡܡܢ ܠܗ ܩܕ ܪܓܐ ܕܡܫܝܚܐ ܗܘܢ. ܣܒܒ ܐܢܐ ܗܘܡܢܢ ܒܝܗ ܘܚܝܝ ܣܘܦܝܐ ܝܘܢ ܓܘ ܐܝܕܬܐ ܕܡܪܢ ܝܫܘܥ ܡܫܝܚܐ. ܩܕ ܐܠܗܐ ܐܕܝܘܡ ܒܨܝܕܢ ܝܠܗ ܩܕ ܦܪܝܫܝܐ ܠܐ ܗܘܚ، ܢܣܒܝ ܒܦ̈ܐ ܠܐ ܗܘܚ، ܪܝܟܪ ܠܐ ܗܘܚ، ܐܠܐ ܟܪܣܛܝܢܐ ܗܘܚ ܩܕ ܐܠܗܐ ܒܚܩܪܘܢܐ. ܗܡܙܡܢ ܐܠܗܐ ܟܡܐ ܫܦܝܪܬܐ ܡܕܘܥܐ ܝܠܗ. ܪܘܚܐ ܩܕܝܫܐ ܡܪܢ ܒܐܡܪܐ ܒܬ ܐܬܐ ܒܬ ܚܩܪ ܠܝ. ܘܡܪܢ ܒܚܩܪܐ ܝܠܗ ܩܐ ܒܒܐ. ܗܪ ܗܕܟܐ ܓܘ ܕܐܗܐ ܬܠܝܬܝܘܬܐ ܐܚܢܢ ܫܘܦܪܐ ܕܦܘܠܚܢܐ ܕܐܠܗܐ ܒܚܙܝܐ ܝܘܚ. ܘܡܪܢ ܐܝܟ ܚܕ ܒܪܢܫܐ ܐܬܐ ܠܗ ܠܦܬܐ ܕܐܪܥܐ ܚܩܪܗ ܠܐܠܗܐ ܒܒܐ. ܘܐܕܝܘܡ ܬܝܬܐ ܕܝܢ ܐܗܐ ܝܠܗ ܝܘܡܢ̈ܐ ܕChristmas ܡܢܕܝ ܡܚܙܘܝܐ ܝܢܐ. ܒܕ ܝܠܕܬ ܡܪܢ. ܒܕ ܝܠܕܬ ܝܫܘܥ ܬܢܚ. ܐܝܢܐ ܐܚܢܢ ܩܡ ܥܠ ܕܘܢܝܐ ܐܬܝܐ ܝܘܚ. ܗܡܙܡܢ ܐܠܗܐ ܒܐܡܪܐ، ܐܠܗܐ ܒܪܝܢ ܠܗ ܩܐ ܚܩܪܐ ܕܓܢܗ. ܘܐܚܢܢ ܦܝܫܐ ܝܘܚ ܝܠܝܕܐ ܩܕ ܚܩܪܚ ܠܗ ܐܠܗܐ. ܐܗܐ ܝܠܗ ܡܫܬܐܠܢܘܬܐ ܕܝܢ، ܐܠܗܐ ܚܩܪܗ ܩܐ ܗܝܟ ܐܢܫܐ ܠܐ ܝܗܒܠ ܠܗ، ܫܪܝܟܐ ܠܐ ܥܒܕ ܠܗ ܡܢ ܗܝܟ ܐܢܫܐ، ܗܘ ܚܩܝܪܐ ܝܠܗ. ܐܚܢܢ ܟܐ ܡܨܚ ܩܐ ܐܚܪ̈ܢܐ ܣܢܕܚ، ܝܗܒܚ ܠܒܐ، تشویق ܥܒܕܚ ܠܗܘܢ، ܐܝܢܐ ܠܐ ܙܚܕܚ ܠܗ ܒܪܢܫܐ. ܐܝܢܐ ܫܘܠܢ̈ܐ ܚܠܛܐ ܕܐܢܫ̈ܐ ܠܐ ܚܩܪܚ ܠܗܘܢ ܒܘܬ فایدە ܦܪܨܘܦܝܬܐ ܕܓܢܢ. ܐܕܝܘܡ ܐܠܗܐ ܒܥܝܐ ܝܠܗ ܐܚܢܢ ܚܩܪܚ ܠܗ. ܘܗܕܟܐ ܒܐܡܪܐ ܓܘ ܐܘܢܓܠܝܘܢ ܝܘܚܢܢ، ܩܦܠܐܘܢ ܕ15، ܓܪܓܐ 8. ܡܪܢ ܒܐܡܪܐ ܒܐܗܐ ܒܬ ܦܐܫ ܚܩܝܪܐ ܒܒܝ، ܕܝܗܒܝܬܘܢ ܛܥܘܢܝܬ̈ܐ ܪܒܐ ܘܡܚܙܝܬܘܢ ܓܢܘܟܘܢ ܬܠܡܝ̈ܕܝ ܝܬܘܢ. ܐܠܗܐ ܒܒܐ ܕܐܟܝ ܓܘ ܚܝ̈ܐ ܐܪ̈ܥܢܝܐ ܕܝܫܘܥ ܦܝܫ ܠܗ ܚܩܝܪܐ، ܓܘ ܚܝܘܬܐ ܕܝܢ ܕܐ ܒܥܝܐ ܝܠܗ ܦܐܫ ܚܩܝܪܐ. ܐܝܢܐ ܡܘܕܝ ܙܥܘܪ؟ ܒܐܡܪܐ ܝܗܒܝܬܘܢ ܛܥܘܢܝܬ̈ܐ. ܚܕ ܐܝܠܢܐ ܒܛܥܘܢܬܗ ܟܐ ܦܐܫ ܝܕܝܥܐ. ܒܐܡܪܐ ܡܢ ܛܥܘܢܝܬܘܟܘܢ ܒܬ ܝܕܥܝܬܘܢ. ܐܗܐ ܛܥܘܢܬܐ ܠܐ ܝܠܗ ܕܒܪܢܫܐ، ܐܗܐ ܛܥܘܢܬܐ ܝܠܗ ܕܐܠܗܐ، ܕܪܘܚܐ ܩܕܝܫܐ. ܛܥܘܢܝܬ̈ܐ ܕܪܘܚܐ ܩܕܝܫܐ ܝܢܐ ܡܘ؟ ܚܘܒܐ، ܫܠܡܐ، ܚܕܘܬܐ، ܬܫܥܐ ܛܥܘܢܝܬ̈ܐ ܝܢܐ. ܐܝܢܐ ܡܪܢ ܒܐܡܪܐ ܐܘܦ ܝܕܥܝ ܬܠܡܝ̈ܕܐ ܝܬܘܢ، ܠܐ ܝܠܗ ܓܢܢ ܡܚܙܚ ܠܗ. ܡܪܢ ܒܐܡܪܐ ܒܚܘܒܐ ܕܩܕ ܡܚܘܒܐ ܝܬܘܢ ܚܕ ܩܐ ܕܗܘ ܐܚܪܢܐ، ܡܘ ܒܬ ܗܘܝܐ؟ ܒܬ ܦܝܫܐ ܓܠܝܬܐ ܩܕ ܐܚܬܘܢ ܝܬܘܢ ܬܠܡܝ̈ܕܝ. ܘܐܗܐ ܡܚܙܘܝܐ ܝܠܗ ܩܕ ܐܚܢܢ ܠܐ ܚܙܝ ܗܘܡܢܚ ܓܘ ܡܪܢ، ܓܘ ܡܪܢ ܝܘܚ ܘܦܝܫܐ ܝܘܚ، ܗܘ ܫܝܪܗ ܒܫܪܝܐ ܝܠܗ ܚܝܠܗ ܘܪܘܚܗ ܦܠܚܢܐ ܝܠܗ ܘܒܐܡܪܐ ܝܠܗ ܛܥܘܢܬܐ، ܘܚܪܬܐ ܐܝܟ ܟܐܦ̈ܐ ܚܝ̈ܐ ܐܚܢܢ ܣܗܕܘܬܐ ܒܝܗܒܐ ܝܘܚ، ܐܝܟ ܬܠܡܝ̈ܕܐ ܡܨܝܘܬܐ ܝܘܚ، ܡܫܚܘܕܐ ܝܘܚ، ܘܓܢܬ̈ܐ ܒܩܢܝܐ ܝܘܚ ܒܫܡܐ ܕܡܪܢ ܡܢܕܪܫ ܚܩܪܐ ܕܐܠܗܐ ܝܠܗ. ܘܓܢܬ̈ܐ ܒܐܬܝܐ ܝܢܐ ܠܝܕܥܬܐ ܕܣܪܣܬܘܬܐ، ܩܪܒܘܢܐ ܥܠ ܡܪܝܐ، ܒܣܓܕܐ ܝܢܐ، ܚܕܘܬܐ ܝܢܐ، ܒܪܫܐ ܝܢܐ، ܘܒܕܐܗܐ ܐܠܗܐ ܦܝܫܐ ܝܠܗ ܚܩܝܪܐ. ܘܐܠܗܐ ܦܝܫܐ ܝܠܗ ܚܩܝܪܐ، ܒܬ ܡܝܬܚ ܛܥܘܢܬܐ ܪܒܐ، ܠܐ ܚܕ ܛܥܘܢܬܐ. ܐܚܢܢ ܕܐ ܚܕ ܐܝܠܢܐ ܚܘܫܢ ܫܬܝܐ ܩܕ ܗܘܝ ܠܗ ܛܥܘܢܬܐ. ܐܝܠܢܐ ܕܠܐ ܗܘܝ ܠܗ ܛܥܘܢܬܐ، ܚܪܬܐ ܟܐ ܦܐܫ ܦܪܝܡܐ، ܟܐ ܦܐܫ ܪܘܦܐ ܒܕܪ. ܐܝܢܐ ܐܠܗܐ ܒܚܕܝܐ ܝܠܗ ܩܕ ܐܚܢܢ ܡܝܬܚ ܛܥܘܢܬܐ. ܘܐܚܢܢ ܡܫܬܐܠܢܘܬܢ ܝܠܗ ܩܕ ܐܠܗܐ ܒܒܐ ܚܩܪܚ ܠܗ. ܩܕ ܩܪܝܬܢ ܐܗܐ ܝܠܗ. ܒܐܡܪܐ ܟܕ ܐܟܠܝܬܘܢ، ܟܕ ܫܬܝܬܘܢ، ܘܟܘܡܐ ܕܥܒܕܝܬܘܢ، ܩܐ ܚܩܪܐ ܕܐܠܗܐ ܥܒܕܝܬܘܢ. ܘܐܗܐ ܒܘܩܪܐ ܩܕ ܪܒܐ ܐܢܫ̈ܐ ܒܩܪܝ، ܚܘܒ ܐܢܐ ܡܘ ܐܟܠܢ، ܡܘ ܫܬܢ، ܐܗܐ ܫܘܠܐ ܥܒܕܢ، ܗܘ ܫܘܠܐ ܠܐ ܥܒܕܢ، ܐܗܐ ܫܘܠܐ ܕܘܙ، ܗܘ ܫܘܠܐ، ܒܐܡܪܐ ܟܕ ܐܟܠܝܬܘܢ، ܟܕ ܫܬܝܬܘܢ، ܘܟܘܡܐ ܕܥܒܕܝܬܘܢ. ܡܢ ܨܘܡܐ، ܡܢ ܨܠܘܬܐ، ܡܢ ܩܪܝܬܐ، ܡܢ ܦܘܠܚܢܐ، ܠܐ ܝܠܗ ܩܐ ܡܚܙܝܬܐ ܕܐܢܫ̈ܐ. ܠܐ ܝܠܗ ܩܕ ܡܚܙܢ ܐܢܐ ܡܣܒܝ ܝܘܢ ܐܝܟ ܝܗܘܕܝ̈ܐ. ܐܠܐ ܩܐ ܚܩܪܐ ܕܐܠܗܐ ܗܘܐ ܟܘܡܐ ܕܩܕ ܥܒܕܢ. ܩܕ ܐܗܐ ܒܘܩܪܐ ܟܐ ܡܨܚ ܒܩܪܚ ܠܗ. ܫܘܠܐ ܕܐܢܐ ܥܒܕܘ ܝܘܢ، ܐܠܗܐ ܦܝܫܐ ܝܠܗ ܚܩܝܪܐ ܓܘܗ؟ ܘܬܢܢ ܡܪܝܐ ܡܚܙܝ ܠܝ ܒܡܘܕܝ ܫܘܠܐ ܟܐ ܡܨܢ ܐܢܐ ܩܐ ܕܝܘܟ ܚܩܪܢ، ܒܡܘܕܝ ܦܨܘܠܬܐ، ܒܡܘܕܝ attitude، ܒܡܘܕܝ ܬܚܡܢܬܐ، ܒܡܘܕܝ ܗܡܙܡܬܐ. ܘܗܘ ܚܫܝܚܐ ܝܠܗ ܦܐܫ ܚܩܝܪܐ. ܘܩܕ ܒܐܡܪܐ ܩܐ ܡܝܩܪܢܝ ܒܬ ܡܝܩܪܢ. ܐܝܩܪܐ ܕܝܢ ܡܢ ܡܪܝܐ ܝܠܗ. ܡܪܡܬܐ ܕܪܫܐ ܕܝܢ ܝܠܗ ܡܢ ܓܒܐ ܕܐܠܗܐ. ܡܢܬܝܬܐ ܕܝܢ ܝܠܗ ܡܢ ܡܪܝܐ. ܦܣ ܗܘ ܚܫܝܚܐ ܝܠܗ ܕܐܟܝ ܟܠܗ ܡܠܐܟ̈ܐ ܒܣܓܕܐ ܝܢܐ، ܒܚܩܪܐ ܝܢܐ، ܐܚܢܢ ܕܐܟܝ ܙܕܝܩ̈ܐ ܥܠ ܦܬܐ ܕܐܪܥܐ، ܐܝܟ ܩܕܝܫ̈ܐ ܒܡܪܢ ܚܩܪܚ ܠܗ. ܣܒܒ ܓܘ ܫܡܝܐ ܒܬ ܣܓܕܚ ܠܗ، ܗܘ ܚܫܝܚܐ ܝܠܗ ܩܕ ܦܐܫ ܚܩܝܪܐ. ܐܡܝܢ. ܬܝܡܘܢ ܨܠܚ ܨܠܘܬܐ. ܒܒܐ ܩܕܝܫܐ، ܒܣܓܕܐ ܫܟܘܪܘܟ ܝܘܚ ܒܫܡܐ ܕܡܪܢ. ܐܠܗܐ ܚܩܝܪܐ، ܡܠܝܐ ܡܢ ܚܩܪܐ، ܐܠܗܐ ܣܗܡܢܐ، ܓܢܒܪܐ، ܐܠܗܐ ܕܒܗܪܐ ܩܕ ܡܘܓܠܝܐ ܠܘܟ ܓܢܘܟ ܒܝܕ ܒܪܘܢܘܟ ܡܪܢ ܝܫܘܥ ܡܫܝܚܐ. ܫܟܘܪܘܟ ܝܘܚ ܡܪܢ، ܩܕ ܒܝܕ ܕܝܘܟ ܒܫܘܪܐ ܝܘܚ ܐܬܚ ܟܣ ܒܒܐ، ܒܝܕ ܒܗܪܐ ܘܐܘܪܚܐ ܘܣܪܣܬܘܬܐ ܕܩܕ ܐܢܬ ܝܘܬ ܒܫܘܪܐ ܝܘܚ ܥܒܪܚ ܓܘ ܩܘܕܫ ܩܘܕܫ̈ܐ، ܐܬܚ ܩܡ ܬܚܬܐ ܕܪ̈ܚܡܐ، ܨܠܚ ܨܠܘܬܐ، ܛܠܒܚ، ܫܡܥܚ، ܚܩܪܘܟ ܚܙܚ ܠܗ ܡܪܝܐ ܣܘܓܘܠ. ܘܝܕܥܚ ܠܐ ܝܘܚ ܒܢܘܫܢ ܘܝܬܘܡ̈ܐ ܓܘ ܕܐܗܐ ܕܘܢܝܐ، ܐܠܐ ܐܝܬܠܢ ܒܒܐ ܟܡܝܠ، ܗܘ ܡܚܘܒܢ ܝܠܗ، ܗܘ ܡܗܕܘܝܢ ܝܠܗ، ܐܝܬܠܢ ܪܥܝܐ ܛܒܐ، ܗܘ ܕܩܕ ܬܓܒܘܪܐ ܝܠܗ ܥܪܒܗ ܘܡܐܟܘܠܐ ܝܠܗ ܥܪܒܗ. ܫܟܘܪܘܟ ܝܘܚ ܚܝܘܬܐ ܡܠܝܬ ܠܗ ܡܢ ܡܢܐ ܘܢܝܫܐ ܓܘ ܕܝܘܟ ܡܪܝܐ ܣܘܓܘܠ. ܓܘ ܟܠ ܥܕܢܐ ܒܬ ܣܓܕܚ ܘܚܩܪܚ ܠܘܟ. ܥܕܢܬ̈ܐ ܒܣܝܡ̈ܐ ܒܬ ܣܓܕܚ ܚܩܪܚ ܠܘܟ. ܥܕܢܬ̈ܐ ܕܠܐ ܝܢܐ ܐܝܟ ܪܙܝܢ ܡܡܪܥܢܐ ܡܢܕܪܫ ܒܬ ܚܩܪܚ ܠܘܟ. ܐܢܬ ܦܝܫܬ ܚܩܝܪܐ. ܣܒܒ ܒܝܕܥܝܐ ܝܘܚ ܡܪܢ ܢܩܫܐ ܕܝܘܟ ܐܒܕܝܢܝܐ ܝܠܗ، ܓܫܩܬܐ ܕܝܘܟ ܪܘܝܚܬܐ ܝܠܗ. ܘܐܢܬ ܐܒܕܘܬܐ ܩܐ ܕܝܢ ܦܪܝܫܐ ܝܘܬ. ܠܐ ܚܝ̈ܐ ܙܒܢܢܝ̈ܐ ܥܠ ܦܬܐ ܕܐܪܥܐ، ܐܠܐ ܚܝ̈ܐ ܙܒܢܢܝ̈ܐ ܡܠܝܐ ܡܢ ܡܢܐ، ܡܠܝܐ ܡܢ ܛܥܡܐ، ܩܐ ܚܩܪܐ ܕܫܡܘܟ ܡܪܝܐ ܣܘܓܘܠ. ܒܪܟ ܟܠܦܬܢ، ܒܪܟ ܥܕܬܐ، ܒܪܟ ܩܫܐ، ܒܪܟ ܚܠܡܬܟܪ̈ܐ. ܕܪܝ ܪܥܫܬܐ ܡܪܢ ܓܘ ܕܐܗܐ ܙܒܢܐ ܕChristmas ܚܘܬ ܟܠ ܒܪܟܐ ܒܪܟܐ، ܟܠ ܠܒܐ ܦܬܚ ܢܣܒܬ ܥܠ ܕܝܘܟ ܘܟܠ ܠܫܢܐ ܡܘܕܐ ܩܕ ܐܢܬ ܡܪܝܐ ܝܘܬ. ܐܢܬ ܫܚܠܦ ܚܝܢ ܡܪܢ، ܒܘܫ ܥܡܘܩܐ ܘܪܘܚܢܝܐ ܗܘܚ ܓܘ ܕܝܘܟ، ܓܘ ܟܠ ܦܨܘܠܬܐ ܕܒܫܩܠܐ ܝܘܚ ܩܐ ܕܝܘܟ ܚܩܪܚ، ܣܒܒ ܐܢܬ ܚܩܝܪܐ ܝܘܬ. ܘܬܢܚ ܦܐܫ ܩܘܕܫܐ ܫܡܘܟ. ܐܢܬ ܚܫܝܚܐ ܝܘܬ ܡܪܝܐ ܣܘܓܘܠ ܩܕ ܣܓܕܚ ܠܘܟ ܘܒܬ ܣܓܕܚ ܠܘܟ. ܡܢ ܐܕܝܐ ܗܠ ܐܒܕ ܚܩܪܐ ܩܬܘܟ ܘܡܟܦ ܓܢܐ ܩܬܢ ܒܒܐ. ܟܠ ܐܢܐ ܒܛܠܒܐ ܝܘܚ ܒܫܩܠܐ ܝܘܚ ܒܗܝܡܢܘܬܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ. ܐܡܝܢ.